ܒܣܡܐ ܠܘܟܘܢ ܝܠܘܦ̈ܢ. ܕܝܗ ܒܫܩܠܘܟ ܚܕ ܕܪܣܐ ܐܚܪܢܐ ܓܘ ܟܬܒܐ ܕܒܬܪ ܐܬܪܘܬܐ، ܝܠܗ ܢܛܪܬܐ ܢܬܐ ܬܠܝܬܝܐ، ܢܬܐ ܬܠܝܬܝܐ ܐܟܐ ܝܠܗ ܢܛܪܬܐ ܥܠ ܢܩܕܘܬܐ ܕܡܚܕܘܪܐ ܕܡܕܪܫܬܐ. ܢܛܪܬܐ ܥܠ ܢܩܕܘܬܐ ܕܡܚܕܘܪܐ ܕܡܕܪܫܬܐ. ܝܥܢܝ ܕܐܟܝ ܢܛܪܘܟ ܡܚܡܘܟ ܬܡܝܙܘܬܐ ܕܡܚܕܘܪܐ. ܡܚܕܘܪܐ ܝܥܢܝ بيئة، بيئة المدرسة. ܓܪܘܫ ܚܛ. ܐܝܐ ܐܘܐ ܡܠܘܐܐ ܪܒܐ ܒܣܝܡܐ ܝܠܗ ܘمهم ܝܠܗ. ܠܢܛܪܬܐ ܥܠ ܢܩܕܘܬܐ ܕܣܕܪܘܟ، ܡܫܡܥ ܠܡܪܬܝܢܘܬܐ ܕܡܠܦܢܘܟ. ܘܐܡܪܐ ܒܥܝܬ ܡܚܡܬ ܬܡܝܙܘܬܐ ܕܨܦܘܟ، ܣܕܪܘܟ، ܡܫܡܥ ܡܘ نصائح ܕܡܠܦܢܘܟ، ܝܐܡܪܘܟ ܡܠܦܢܘܟ، ܠܐ ܕܪܝ ܫܚܛܐ ܠܐܟܐ، ܕܪܝ ܒܠܐ ܠܓܘܕܐ، فلازم ܡܨܝܬܬ ܠܡܠܦܢܘܟ. ܘܡܬܒ، ܐܦ ܢܘܩܙܐ ܬܪܝ، ܐܟܐ ܥܒܕܚ ܕܐܟ ܢܘܩܙܐ، نقاط. ܡܬܒ ܙܘܕܢܐ ܬܘܪܣܝܐ ܘܟܠ ܡܢܕܝ ܕܠܐ ܝܘܬ ܣܢܝܩܐ ܥܠܗ ܓܘ ܣܠܬܐ ܕܚܘܫܘܚܬܐ. ܐܡܪܐ ܡܬܒ ܡܢܕܝ ܙܘܕܢܐ ܬܘܪܣܝܘܟ، ܝܢ ܫܚܛܐ ܕܩܛܛܐ، ܐܝܟܐ ܡܬܚ ܠܗ؟ ܓܘ ܣܠܬܐ ܕܫܘܚܬܐ، ܓܘ ܙܒܠܐ. ܐܟܐ ܐܡܪܐ ܣܠܬܐ ܕܫܘܚܬܐ. ܘܒܥܕܢܐ ܕܡܚܪܒܬܐ ܕܩܢܝܐ ܡܬܒ ܙܝܘܕܐ ܓܘ ܣܠܬܐ. ܘܠܐ ܡܪܦܬ ܠܗܝ ܥܠ ܐܪܥܐ ܕܡܕܪܫܬܘܟ. ܐܝܐ ܟܡܐ ܦܝܫܠܗ؟ ܠܢܛܪܬܐ ܥܠ ܢܩܕܘܬܐ ܕܣܕܪܘܟ، ܐܝܐ ܚܕ. ܡܫܡܥ ܠܡܪܬܝܢܘܬܐ، ܐܝܐ ܚܕ. ܡܬܒ ܙܘܕܢܐ ܬܘܪܣܝܐ، ܐܝܟܐ؟ ܓܘ ܫܚܬܐ. ܘܒܥܕܢܐ ܐܝܐ ܬܠܬܐ، ܐܝ ܬܠܬܐ. ܐܬ ܐܪܒܥܐ، ܠܐ ܟܬܒܬ ܥܠ ܓܘܕܢܐ ܕܣܕܪܐ، ܠܐ ܟܬܒܬ ܠܓܘܕܢܐ ܕܣܕܪܐ. ܪܒܐ ܡܢܘܟܘܢ ܝܥܒܕܝ ܠܗ، ܠܐ ܒܪܝܐ ܟܬܒܬ ܠܓܘܕܐ ܕܨܦܘܟ، ܠܐ ܠܓܘܕܐ ܕܨܦܘܟ ܘܠܐ ܓܘܕܢ̈ܐ ܐܚܪ̈ܢܐ، ܠܐ ܕܒܝܬܐ ܘܠܐ ܕܫܘܦܢ̈ܐ ܐܚܪ̈ܢܐ ܓܘܢܝ̈ܐ، ܠܐ ܒܪܝܐ. ܐܘܐ ܐܢ ܥܒܕܬ ܐܘ ܫܘܠܐ ܝܠܗ ܢܝܫܢܩܐ ܕܐܬ ܬܪܒܝܬܘܟ ܠܐ ܝܠܗ درست، ܝܥܢܝ ܐܢܝ ܦܘܠܚܢ̈ܐ ܠܐ ܝܠܗ ܛܒ̈ܐ، ܠܐ ܒܪܝܐ. ܝܠܘܦܐ ܛܒܐ ܠܐ ܒܪܝܐ ܟܬܒ ܠܓܘܕܐ ܘܠܐ ܒܪܝܐ ܩܛܩܛ ܩܠܡܐ ܕܝܢ، ܡܚܪܒ ܩܢܝܐ ܕܝܗ ܕܪܐ ܠܗ ܠܐܪܥܐ، ܠܐ ܒܪܝܐ. ܐܝܐ ܝܠܗ ܚܕ ܢܝܫܢܩܐ ܕܐܬ ܝܘܬ ܚܕ ܝܠܘܦܐ ܠܐ ܬܡܝܙ. ܘܢܛܘܪ ܥܠ ܢܩܕܘܬܐ ܕܡܚܕܘܪܐ ܕܡܕܪܫܬܐ. ܕܪܬ ܒܠܐ، ܢܛܪܬ ܥܠ ܬܡܝܙܘܬܐ ܕܡܚܕܘܪܐ. ܡܚܕܘܪܐ ܡܘܕܝ ܝܠܗ؟ ܝܠܗ ܐܝ ܫܘܦܐ ܕܚܝܬ ܓܘܗ. مثلا، ܐܝ ܫܘܦܐ ܕܐܬ ܕܐܗܐ ܓܘ مدرسة ܝܠܗ صف، ܝܠܗ ܐܝ ساحة، ܝܠܗ ܡܚܕܘܪܐ، ܐܡܪܚ ܠܗ بيئة. فܠܐ ܒܪܐ ܕܪܬ ܫܚܛܐ، ܗܘܝ ܗܡܫܐ ܬܡܝܙ. ܚܙܬ ܚܕ ورقة ܓܘ ܕܪܬܐ ܕمدرسة، ܫܩܠܬ ܕܪܬ ܓܘ ܙܒܠܐ. ܘܘܠܐ ܕܡܪܬܚ ܠܚܒܪ̈ܘܬܢ ܠܢܛܪܬܐ ܥܠ ܢܩܕܘܬܐ ܕܐܘܪ̈ܚܬܐ ܕܣܕܪܐ ܘܒܝܬ ܫܥܝܐ ܕܡܕܪܫܬܐ. ܝܥܢܝ ܐܡܪܐ لازم ܡܠܦܚ ܚܒܪ̈ܘܬܢ ܕܨܦܢ ܕܠܐ ܗܘܝ ܗܡ ܐܦ ܐܢܝ ܬܡܝܙ̈ܐ ܘܕܪܝ ܒܠܐ ܠܨܦܐ ܘܒܝܬ ܫܥܝܐ ܕܡܕܪܫܬܐ. ܘܐܦ ܡܚܕܐ ܐܟܐ ܝܬܐ ܐܝܟ شارع، ܝܠܗ شارع. ܝܥܢܝ ܐܦ ܓܘ شارع ܠܐ ܒܪܐ ܕܪܚ ܫܚܛܐ. ܘܐܢ ܚܙܐ ܠܢ ܙܝܘܕܐ ܩܝܡܘܚ ܒܡܬܒܬܝܗܝ ܒܫܘܦܐ ܕܝܠܢܝܐ ܠܙܝܘܕܐ. ܕܐܟܝ ܕܡܘܕܟܪܢ، ܐܢ ܚܙܚ ܚܕ ܫܚܛܐ، ܕܪܚ ܠܗ ܓܘ ܫܘܦܐ ܕܝܗ، ܡܬܚ ܠܗ ܒܫܘܦܐ ܕܝܗ، ܫܘܦܐ ܕܝܠܢܝܐ ܠܙܝܘܕܐ. ܬܢ ܚܙܐ ܠܘܟ ܚܕ ܕܘܟܬܐ ܡܘܬܚܐ ܠܦܐ ܠܚܡܐ، ܫܩܠܬ ܢܒܠܬ ܐܝܟܐ ܡܒܩܪܬ، ܐܝܟܐ ܐܝܬ ܐܘܐ ܫܘܦܐ ܡܬܚ ܠܗ، ܚܛܝܬܐ ܝܠܗ. ܝܢ ورقة ܫܩܠܬ ܕܪܬ ܓܘ ܫܘܦܐ ܕܣܠܟܬܐ ܕܫܚܛܐ. ܐܝܬܠܢ، ܟܕ ܣܕܪܐ ܢܩܕܐ، ܐܟܐ ܓܪܘܫ ܚܛ. ܟܕ ܣܕܪܐ ܢܩܕܐ ܡܚܘܐ ܥܠ ܐܝܬܘܬܐ ܕܝܠܘܦܐ ܡܪܐ ܕܘܒܪܐ ܛܒܐ ܘܢܩܕܐ. ܐܡܪܐ ܐܢ ܗܘܐ ܣܕܪܐ ܝܢ صف ܬܡܝܙ، ܡܘܕܝ ܡܚܘܐ؟ ܥܠ تربية ܕܐܘ طالب ܘܕܘܒܪܐ ܕܝܢ، تصرفات ܕܝܗ، ܕܘܒܪܐ ܘܢܩܕܐ ܓܘܗ. ܝܥܢܝ ܐܝܬ ܐܘ تصرف ܝܢ ܐܘ ܝܘܠܦܢ ܕܫܩܝܠܗ ܡܢ ܒܝܬܘܬܐ ܕܝܗ، دليل ܗܘܐ ܓܘ ܣܕܪܐ ܬܡܝܙ، ܗܘܐ ܬܡܝܙ. ܘܡܚܕܘܪܐ ܢܩܕܐ ܗܦܟ ܠܕܘܒܪܐ ܛܒܐ ܕܝܠܘܦܐ ܘܬܪܒܝܬܐ ܛܒܬܐ. ܐܝܟ ܐܡܝܪܢ ܒܐܗܐ تمييز، ܐܘ ܫܘܦܐ ܕܝܘܚ ܓܘ ܕܝܗ ܗܘܝܐ تمييز، ܝܠܗ ܡܚܙܐ ܠܢ ܗܝ ܕܘܒܪܐ ܛܒܐ ܕܝܠܘܦܐ، تصرفات جيدة للطالب، ܘܬܪܒܝܬܐ ܛܒܬܐ. ܕܐܟܝ ܕܐܡܝܪܝ، ܬܪܒܝܬܐ ܕܝܗ ܝܠܗ ܬܙܐ ܗܘܐ ܚܕ ܦܪܨܘܦܐ ܢܩܕܐ، ܗܘܐ ܚܕ ܦܪܨܘܦܐ تمييز. ܢܛܪܬܐ ܥܠ ܢܩܕܘܬܐ ܕܡܚܕܘܪܐ ܕܡܕܪܫܬܐ، ܒܣ ܐܢܝ ܢܩܙ̈ܐ، ܐܢܝ مثلا ܐܟܐ ܓܘ ܕܐܝܐ، مثلا صح وخطأ. ܘمثلا ܐܟܘ، ܠܐ، ܝܠܘܦܐ ܐܟܐ مثلا، ܡܚܕܘܪܐ ܢܩܕܐ ܡܘܕܝ ܡܚܘܐ ܠܕܘܒܪܐ ܛܒܐ ܕܝܠܘܦܐ. ܦܐ مهم ܝܠܗ ܓܪܘܫ ܘܚܛ. ܝܢ ܐܟܐ مثلا، ܠܢܛܪܬܐ ܥܠ ܢܩܕܘܬܐ ܕܣܕܪܘܟ ܡܫܡܥ ܡܪܬܝܢܘܬܐ ܕܡܠܦܢܘܟ، صح. صح. ܝܢ مثلا ܠܐ ܡܫܡܥܘܟ ܠܡܠܦܢܢ، ܦܝܫܐ خطأ. ܥܕܪܢܬܐ ܕܓܘܪ̈ܐ ܒܫܢ̈ܐ ܘܫܦܝܠ̈ܐ. ܥܕܪܢܐ ܕܓܘܪ̈ܐ ܒܫܢ̈ܐ ܘܫܦܝܠ̈ܐ، يعني مساعدة كبار السن ومعاقين. ܐܝܡܢ، ܩܪܚ ܠܗ. ܐܝܡܢ ܕܥܒܪ ܒܪܢܫܐ ܒܥܘܡܪܐ ܦܐܫ ܣܒܐ ܘܒܨܪܐ ܡܨܝܬܐ ܥܠ ܦܘܠܚܢܐ. ܐܡܪܐ ܐܝܡܢ ܕܥܒܪ ܒܪܢܫܐ ܒܥܘܡܪܐ، ܝܥܢܝ ܦܐܫ ܓܘܪܐ ܒܫܢ̈ܐ، ܦܐܫ ܣܒܐ، ܠܝܫ ܡܨܐ ܩܐܡ ܒܝܢ ܦܘܠܚܢܐ ܕܡܨܐ ܗܘܐ ܥܒܕ ܗܘܐ ܠܗ ܩܡ ܟܡܐ ܫܢ̈ܐ، ܝܥܢܝ ܝܘܩܪܐ، ܠܝܫ ܗܘܐ ܡܨܛܝܢ ܚܕ، ܝܥܢܝ ܠܝܫ ܗܘܐ ܡܨܛܝܢ ܚܕ ܦܘܠܚܢܐ ܕܐܟܝ ܕܝܗܘܐ شاب. ܡܒܨܪܐ ܡܨܝܬܐ ܥܠ ܦܘܠܚܢܐ، ܠܝܫ ܡܨܐ ܦܠܚ. ܟܠ ܒܪܢܫܐ ܝܗܘܐ ܒܚܕ ܝܘܡܐ ܡܢ ܝܘܡܢ̈ܐ ܚܝܠܢܐ ܘܦܠܚܐ ܥܠ ܬܪܒܝܬܐ ܕܟܢܘܫܬܐ. ܐܡܪܐ ܟܠ ܒܪܢܫܐ ܝܗܘܐ ܒܚܕ ܝܘܡܐ، ܝܗܘܐ ܚܕ ܚܝܠܢܐ، شاب، ܩܘܝܐ، ܘܦܠܚܐ ܥܠ ܬܪܒܝܬܐ ܕܟܢܘܫܬܐ. ܐܠܐ ܟܠ ܒܪܢܫܐ ܒܥܕܢܐ ܕܥܒܪ ܒܫܢ̈ܐ، ܟܠ ܒܪܢܫܐ ܥܕܢܐ ܕܥܒܪ ܒܫܢ̈ܐ، ܛܠܩ ܠܚܝܠܗ، ܛܠܩ ܝܥܢܝ ܫܒܩ ܚܝܠܗ، ܚܝܠܐ ܕܝܗ ܒܨܪ. ܘܦܐܫ ܣܢܝܩܐ ܠܡܢ ܡܩܪܒ ܐܝܕܐ ܕܥܘܕܪܢܐ ܩܬܗ ܘܡܒܨܪ ܡܢ ܝܘܩܪܗ. ܦܐܫ ܣܢܝܩܐ، ܗܡܫܐ ܗܘܐ ܣܢܝܩܐ ܕܡܩܪܒ ܐܝܕܐ ܕܥܘܕܪܢܐ ܩܬܗ ܘܡܒܨܪ ܡܢ ܝܘܩܪܗ، ܡܒܨܪ ܡܢ ܝܘܩܪܗ. ܐܢܝ ܐܝܢܝ ܝܠܗ ܓܘܪܐ ܒܫܢ̈ܐ. ܟܠܢ ܦܝܫܚ ܓܘܪ̈ܐ ܒܫܢ̈ܐ. ܚܕ ܝܘܡܐ ܝܗܘܐ ܐܘ ܓܘܪܐ ܒܫܢ̈ܐ ܝܗܘܐ ܙܥܘܪܐ، ܡܨܐ ܗܘܐ ܦܠܚ ܗܘܐ ܒܪܒܐ ܦܘܠܚܢ̈ܐ، ܒܣ ܒܬܪ ܥܒܪܝ ܫܢ̈ܐ ܠܐ ܡܨܐ ܩܐܡ ܒܦܘܠܚܢ̈ܐ ܕܥܒܕ ܗܘܐ ܠܗ ܩܕܡܬܐ. ܦܐ ܡܘܕܝ ܐܠܢ ܐܚܢܝ ܗܝܪܚ ܣܢܝܩܘܝܬ̈ܐ ܕܐܝܬܠܗ، ܡܘܕܝ ܣܢܝܩܐ؟ ܡܩܪܒܚ ܐܝܕܐ ܕܥܘܕܪܢܐ، ܐܝܕܐ ܕܥܘܕܪܢܐ ܗܝܪܚ ܠܗ، ܡܘܕܝ ܝܠܗ ܣܢܝܩܐ. ܘܐܚܢܢ ܝܠܘܕ̈ܐ ܒܢܘܢ̈ܐ ܘܒܢܬ̈ܐ ܘܢܘܓ̈ܐ ܕܐܢܝ ܓܘܪ̈ܐ ܝܢܐ، ܝܘܚ. ܐܚܢܢ ܝܠܘܕ̈ܐ ܒܢܘܢ̈ܐ ܘܒܢܬ̈ܐ. واضح ܝܠܗ؟ ܘܢܘܓ̈ܐ، ܕܐܢܝ ܓܘܪ̈ܐ ܝܘܚ، ܝܥܢܝ ܐܚܢܝ ܝܘܚ ܒܢܘܢ̈ܐ ܘܒܢܬ̈ܐ ܘܢܘܓ̈ܐ ܕܐܢܝ ܕܝܢܐ ܓܘܪ̈ܐ ܒܫܢ̈ܐ ܕܡܘܕܟܪܝ ܠܢ. ܒܘܬ ܐܗܐ ܘܠܝܬܐ ܥܠܢ، ܐܟܐ ܓܪܘܫ ܚܕ. ܒܘܬ ܐܗܐ ܘܠܝܬܐ ܝܠܗ ܥܠܢ ܡܣܝܡܬܐ ܕܒܠܐ ܘܡܝܩܪܬܝܗܝ. ܡܣܝܡܬܐ ܕܒܠܐ ܘܡܝܩܪܬܝܗܝ. ܘܫܪܪܬܐ ܕܒܥܘܝܬܝܗܝ ܕܠܐ ܟܠܝܬܐ. ܡܘܕ ܛܠܒܝ ܡܩܪܘܚ ܠܗ ܩܐܠܝܗܝ ܕܠܐ ܟܠܝܬܐ. ܟܕ ܐܗܐ ܝܠܗ ܦܘܠܚܢܐ ܐܢܫܝܐ ܡܢ ܓܒܐ. ܐܘܐ ܝܠܗ عمل إنساني. ܓܪܘܫ ܚܕ، ܦܘܠܚܢܐ ܐܢܫܝܐ ܡܢ ܓܒܐ، ܡܢ ܚܕ جانب، ܘܡܢ ܓܒܐ ܐܚܪܢܐ ܘܠܐ ܕܠܐ ܡܢܫܚ ܐܚܢܢ ܒܐܬܐ ܝܘܡܐ ܘܦܝܫܚ ܐܚܘܬܝܗܝ ܣܢܝܩ̈ܐ ܪܥܝܘܬܐ ܘܝܨܝܦܘܬܐ. ܐܡܪܐ ܠܡܐ ܩܕܡܚ ܥܐܕܐ ܕܥܘܕܪܢܐ، ܠܡܐ ܩܐ ܗܝܪܚ ܠܢ ܐܢܝ ܓܘܪ̈ܐ ܒܫܢ̈ܐ؟ ܐܝܬܠܢ ܬܪܝ ܓܒܢ̈ܐ، جانب إنساني، ܓܒܐ ܐܢܫܝܐ، ܘܐܝܬܠܢ ܚܕ جانب ܐܚܪܢܐ، ܚܕ ܓܒܐ ܐܚܪܢܐ ܝܠܗ ܩܕ ܠܐ ܡܢܫܚ ܐܦ ܐܚܢܝ ܒܝܬܚ ܚܕ ܝܘܡܐ، ܦܝܫܚ ܣܒ̈ܐ ܐܚܘܬܝ ܘܒܣܢܩܘܚ ܠܪܥܝܘܬܐ. ܐܬ ܡܗܝܪܬ ܓܘܪܐ ܒܫܢ̈ܐ، ܒܝܬܚ ܚܕ ܝܘܡܐ ܦܝܫܬ ܐܦ ܐܬ ܓܘܪܐ ܕܗܝܪܝ ܠܘܟ. ܕܗܝܪܝ ܠܘܟ، ܐܢ ܬܝܢܐ ܒܢܘܢܘܟ ܝܢ ܢܘܓܘܟ. ܦܐ ܐܬ ܝܐ ܢܘܓܐ ܡܗܝܪ ܓܘܪܐ ܒܫܢ̈ܐ، ܝܐ ܒܪܘܢܐ ܝܐ ܒܪܬܐ، ܗܝܪ ܓܘܪܐ ܒܫܢ̈ܐ، ܓܘܪܐ ܒܫܢ̈ܐ ܝܠܗ ܒܒܐ، ܝܠܗ ܣܒܐ، ܐܝܢܐ ܥܒܝܪܐ ܒܫܢ̈ܐ ܡܗܝܪܬ ܠܗ، ܣܒܒ ܐܦ ܐܬ ܒܝܬܚ ܚܕ ܝܘܡܐ ܦܝܫܬ ܐܚܘܬܝ، ܦܝܫܬ ܣܒܐ. ܘܐܦ ܫܦܝܠܐ، ܐܟܐ ܦܪܩ ܠܗ ܡܢ ܓܘܪܐ ܒܫܢ̈ܐ، ܫܦܝܠܐ ܝܥܢܝ معاقين، ܝܥܢܝ سقطة. ܐܦ ܫܦܝܠܐ ܕܐܟܝ ܗܘܐ ܘܠܝܬܐ ܝܠܗ ܡܥܕܪܢܬܝ، ܐܗܐ ܝܠܗ ܘܠܝܬܐ ܐܢܫܝܬܐ. ܐܦ ܫܦܝܠܐ، ܐܝܬ ܪܒܐ ܫܦܝܠܐ ܗܘܝ ܓܘ ܒܝܬܘܬܐ ܝܢ ܒܪܝܐ ܚܙܚ ܠܗ ܕܝܠܗ معاق، مثلا ܠܐ ܡܨܐ ܓܘܓ، شلل ܝܠܗ، ܡܟܘܦܠܐ، ܕܒܩܬ ܒܐܝܕܗ ܡܦܝܕܬ ܠܗ ܠشارع، ܡܦܝܕܬ ܠܗ ܠܡܚܕܐ، ܝܢ ܐܝܬܠܘܟ ܣܒܐ ܣܒܬܐ ܓܘ ܒܝܬܐ ܝܠܗ ܫܦܝܠܐ، ܐܝܬܠܗ ܚܕ، مثلا ܠܐ ܡܨܝ ܓܘܓܝ، ܘܠܐ ܥܠܘܟ ܗܝܪܬܗ ܗܢ، ܠܐ ܡܣܩܕܬ ܠܗ ܓܢܘܟ. ܣܒܒ ܗܡܫܐ ܬܟܪܬ ܒܝܬܚ ܚܕ ܝܘܡܐ ܐܦ ܐܬ ܦܝܫܬ ܐܠܗܐ ܕܠܐ ܝܗܒܬ، ܐܠܗܐ ܕܠܐ ܝܗܒܬ ܦܝܫܬ ܐܚܘܬܝ. ܐܢ ܚܙܐ ܠܢ ܦܪܨܘܦܐ ܫܦܝܠܐ ܒܥܐ ܕܦܝܕ ܠܡܚܕܐ، ܐܢ ܚܙܐ ܠܘܟ ܚܕ ܐܢܫܐ ܒܥܐ ܕܦܝܕ ܠܡܚܕܐ، شارع، ܘܠܝܬܐ ܝܠܗ ܥܠܢ ܕܒܩܬܐ ܒܐܝܕܗ ܗܠ ܥܒܪ ܡܚܕܐ. ܘܠܝܬܐ واجب ܐܠܘܟ ܝܠܗ ܕܒܩܬ ܒܐܝܕܗ ܡܦܝܕܬ شارع. ܫܦܝܠܘܬܐ، ܨܝܡܘ ܐܠܬܚ، ܫܦܝܠܘܬܐ ܠܐ ܝܠܗ ܢܟܦܐ. ܫܦܝܠܘܬܐ ܠܐ ܝܠܗ ܢܟܦܐ. ܝܥܢܝ ܐܝܬ ܚܕ ܫܦܝܠܘܬܐ سقط، مثلا ܚܕ ܠܝܬ ܠܗ ܐܝܕܐ، ܚܕ ܠܝܬ ܠܗ مثلا ܐܩܠܐ، ܐܢ ܚܕ ܫܦܝܠܘܬܐ ܐܝܟ مثلا ܚܕ ܥܝܢܐ، ܚܕ، ܝܥܢܝ المهم ܚܕ ܫܦܝܠܘܬܐ، ܐܡܪܐ ܠܐ ܝܠܗ ܢܟܦܐ، ܠܐ ܝܠܗ ܥܝܒܐ، ܟܕ ܫܘܦܪܐ ܕܒܪܢܫܐ ܝܠܗ ܒܗܘܢܐ، جمال الإنسان ܝܠܗ بعقل ܕܝܗ، ܒܗܘܢܐ ܕܝܗ، ܘܕܘܒܪܐ ܝܠܗ ܒܐܣܟܡܐ. ܐܡܪܐ ܫܘܦܪܐ ܕܒܪܢܫܐ، ܐܟܐ ܓܪܘܫ ܚܛ، ܫܘܦܪܐ ܕܒܪܢܫܐ ܝܠܗ ܒܗܘܢܐ، ܒܗܘܢܐ ܘܕܘܒܪܐ ܝܠܗ ܒܦܘܠܚܢܐ ܕܝܗ ܘܒܗܘܢܐ، ܠܐ بشكل ܕܝܗ، ܠܐ بشكل ܕܝܗ. ܪܒܐ ܗܘܝ ܫܦܝܠܐ، ܒܣ ܗܘܢܐ ܪܒܐ، ܪܒܐ ܐܝܬܠܢ ܗܘܢܐ. ܪܒܐ ܗܘܝ ܦܘܠܚܢܝܗܝ ܛܒ̈ܐ. ܐܢܝ ܡܐ ܫܘܦܪܐ ܕܒܪܢܫܐ ܐܡܪܢ ܝܠܗ ܒܗܘܢܐ، ܐܝܡܢ ܢܚ ܒܥܕܢܐ ܕܗܘܢܐ ܠܐ ܗܘܬ ܠܢ، ܗܝ ܥܕܢܐ ܗܘܐ ܫܦܝܠܘܬܐ ܡܢ ܬܪܘܨܐ، ܗܝ ܥܕܢܐ ܕܗܘܐ إعاقة، ܥܕܢܐ ܕܗܘܢܐ ܠܐ ܗܘܐ. ܦܐ ܫܦܝܠܘܬܐ ܠܐ ܝܠܗ ܢܟܦܐ. ܐܢܝ ܫܘܦܪܐ ܕܒܪܢܫܐ ܡܘܕܝ ܝܠܗ ܐܡܪܢ؟ ܒܗܘܢܐ ܘܕܘܒܪܐ ܛܒܐ، ܠܐ ܒܐܣܟܡܐ، ܠܐ بشكل ܕܝܗ. مهم ܝܠܗ ܐܝܐ، مهم ܝܠܗ ܠܐ ܒܣ ܓܘ امتحان ܝܕܥܢܘܟܘܢ، ܠܐ، ܓܘ ܚܝܘܬܘܟܘܢ ܡܦܠܚܘܬܘ ܠܗ ܐܢܝ. ܚܙܐ ܠܘܟܘܢ ܚܕ ܐܢܫܐ ܫܦܝܠܐ، ܝܥܢܝ ܠܐ ܫܦܝܠܐ، ܫܦܝܠܐ معاق، ܕܐܟܝ ܕܐܡܪܝ، ܚܠܝܩܐ ܡܪܝܐ ܐܠܗܐ ܕܠܐ ܐܝܕܬ̈ܐ، ܕܠܐ ܐܩܠܬ̈ܐ، ܒܣ ܐܝܬܠܗ ܗܘܢܐ، ܐܝܬܠܗ ܗܘܢܐ، ܐܝܬܠܗ ܦܪܡܝܬܐ. ܠܐ ܡܣܚܪܘܬܘ، ܠܐ ܥܒܕܘܬܘ ܓܚܟܐ. ܫܩܠܘܟ ܕܘܒܪܐ ܛܒܐ. ܕܘܒܪܐ ܛܒܐ. التصرف الجيد، ܝܥܢܝ ܦܘܠܚܢܐ ܬܙܐ، جيدة. ܡܝܩܪܬܐ ܕܡܠܦܢ̈ܐ ܘܬܡܡܬܐ ܕܘܠܝܬ̈ܐ ܡܕܪܫܬܢܝ̈ܐ. ܓܪܘܫ ܘܚܛ. ܡܝܩܪܬܐ ܕܡܠܦܢ̈ܐ، احترام المعلمين وتكملة الواجبات المدرسية. ܐܘܐ ܚܕ ܡܢ ܕܘܒܪܐ ܛܒܐ. ܐܬ ܝܐ ܝܠܘܦܐ، ܕܘܒܪܘܟ ܗܘܐ ܛܒܐ ܐܝܡܢ؟ ܗܝ ܥܕܢܐ ܕܡܝܩܪܬ ܡܠܦܢܘܟ، ܡܚܬܪܡܬ ܡܠܦܢܘܟ ܘܡܚܕܪܬ واجب ܕܝܘܟ ܝܘܡܐ ܒܝܘܡܐ. ܗܝ ܥܕܢܐ ܒܗܘܬ ܚܕ ܝܠܘܦܐ ܛܒܐ. ܐܬܪܐ ܢܛܪܬܐ ܥܠ ܟܬܒܐ ܘܣܢܝܩܘܝܬ̈ܐ ܡܕܪܫܬܢܝ̈ܐ. ܢܛܪܬ ܠܟܬܒܘܟ ܘܡܘܕܝ ܣܢܩܐ ܡܕܪܫܬܘܟ. ܬܪܝ. ܐܬܠܬܐ، ܡܝܩܪܬܐ ܕܐܒܗ̈ܐ ܘܡܢ ܕܝܠܗ ܒܘܫ ܓܘܪܐ ܒܫܢ̈ܐ ܡܢܢ، ܕܐܟܝ ܕܡܘܕܟܪܢ ܓܘ ܕܪܣܐ ܥܒܝܪܐ، ܡܝܩܪܬܐ ܕܐܒܗ̈ܐ، محترمة ܕܒܒܘܟ ܘܝܡܘܟ ܘܒܘܫ ܓܘܪܐ ܒܫܢ̈ܐ، ܗܝܪܘܟ ܠܢ، محترمܘܟ ܠܢ، ܡܗܝܪܘܟ ܠܢ. ܥܕܢܐ ܕܐܢܝ ܥܒܕܬ ܠܗ ܝܘܬ ܚܕ، ܕܐܟܝ ܕܐܡܪܝ، ܚܕ ܦܪܨܘܦܐ ܝܢ ܝܠܘܦܐ ܛܒܐ. ܘܥܪܝܬܐ ܒܐܣ̈ܐ ܕܒܝܬܐ، التزام بأسس الطرق، ܝܥܢܝ ܓܘ شارع ܕܐܟܝ ܗܘܬ، ܐܢܝ إشارات المرور لازم ܝܕܥܬ ܠܗ. ܘܢܛܪܬܐ ܥܠ ܢܩܕܘܬܐ ܕܒܝܬܐ ܘܡܚܕܐ، ܢܛܪܬ ܥܠ ܬܡܝܙܘܬܐ ܕܒܝܬܐ ܘܡܚܕܐ، ܝܥܢܝ شارع. ܘܡܗܘܢܘܬܐ ܠܐܬܪܐ ܘܠܥܡܐ، ܗܘܬ ܠܘܟ ܗܝܡܢܘܬܐ ܠܐܬܪܘܟ ܘشعب ܕܝܘܟ، ܡܚܒܬ ܠܗܘܢ. ܘܢܛܪܬܐ ܥܠ ܡܚܕܘܪܐ، ܘܐܚܪܢܐ ܪܒܐ ܝܠܗ ܕܘܒܪܐ ܛܒܐ ܕܝܠܘܦܐ ܛܒܐ. ܕܘܒܪܐ ܛܒܐ، ܐܟܐ ܓܪܘܫ ܚܛ. ܕܘܒܪܐ ܛܒܐ ܒܢܐ ܐܬܪܐ ܚܐܪܐ ܘܟܢܘܫܝܐ ܡܛܘܪܐ. ܐܡܪܐ ܒܝܕ ܐܢܝ ܦܘܠܚܢ̈ܐ ܛܒ̈ܐ ܕܝܢ ܐܢ ܥܒܕܚ ܠܗ، ܕܐܟܝ ܒܬ ܗܘܐ ܐܬܪܐ؟ ܗܘܐ ܐܬܪܐ ܚܐܪܐ ܘܟܢܘܫܝܐ ܡܛܘܪܐ، ܗܘܐ مجتمع متطور وحر. ܐܝܬ ܐܚܪܢܐ ܡܢ ܕܘܒܪ̈ܐ ܛܒ̈ܐ ܕܝܠܘܦܐ، ܡܢ ܕܘܒܪ̈ܐ ܛܒ̈ܐ ܐܚܪ̈ܢܐ ܝܠܗ ܡܝܩܪܬܐ ܕܝܠܘܦܐ ܠܚܒܪ̈ܘܬܗ، ܘܐܢ ܝܩܪܬܐ ܕܝܠܘܦܐ ܠܚܒܪ̈ܘܬܗ. ܐܦ ܐܝ ܫܝ مهم ܝܠܗ ܗܘܐ ܡܝܩܪܬܐ، ܗܘܐ احترام ܒܝܢ ܝܠܘܦܐ ܘܝܠܘܦܐ، ܝܥܢܝ ܚܒܪ̈ܘܬܗ، احترام ܗܘܐ ܓܘܝܐ ܕܣܕܪܐ ܗܘܝ ܡܚܒܝ ܐܚܕܕܐ. ܘܐܢ ܚܙܐ ܠܗ ܚܕ ܡܢܕܝ ܡܥܕܪܝ ܠܗ، ܡܕܥܪܝ ܠܗ ܠܡܪܗ. ܐܢ ܚܙܐ ܠܘܟ ܚܕ ܡܢܕܝ ܐܝܟ ܚܕ ܙܘܙܐ ܝܢ ܚܕ ܩܢܝܐ، ܡܕܥܪܬ ܠܗ ܠܡܪܗ، ܠܐ ܒܪܐ ܫܩܠܬ ܠܗ، ܐܝ ܝܠܗ ܓܢܒܘܬܐ. ܘܐܢ ܠܐ ܩܡ ܝܕܥ ܠܗ، ܝܗܒܠ ܠܗ ܠܡܠܦܢܐ. ܘܐܢ ܠܐ ܝܕܥ ܠܘܟ ܐܘܐ ܐܝܢܝ ܝܠܗ ܡܪܐ ܕܐܘܐ ܙܘܙܐ ܝܢ ܐܝ ܩܢܝܐ، ܝܗܒܬ ܠܗ ܩܐ ܡܠܦܢܐ. ܐܢܝ ܟܠܗ ܡܠܘܦܐ ܠܘܟܘܢ ܕܐܟܝ ܗܘܐ ܕܘܒܪܘܟܘܢ ܛܒܐ. ܐܠܐ ܕܘܬ ܠܗ ܠܘܦܘ ܠܗ ܐܝܐ ܫܢܬܐ ܝܠܘܦܐ. ܘܒܬܪ ܫܩܠܬܐ ܕܦܣܣܐ، ܐܟܐ ܒܬܪ ܐܦ ܐܝ ܫܝ مهم ܝܠܗ، مهم ܝܠܗ ܠܐ ܓܘ امتحان، ܝܠܗ ܚܝܘܬܢ. ܒܬܪ ܫܩܠܬܐ ܕܦܣܣܐ، ܦܣܣܐ ܐܡܪܢ ܚܕ ܡܒܩܪܬܐ، ܚܕ إذن ܡܢܝ؟ ܡܢ ܐܒܗ̈ܐ، ܐܒܗ̈ܐ ܒܒܐ ܘܝܡܐ. ܛܐܠ ܓܘ ܕܘܟܬܐ ܕܝܠܢܝܬܐ ܒܛܐܠܬܐ. ܝܥܢܝ ܠܐ ܝܙܬ ܗܪ ܗܕܟܐ ܦܠܛܬ ܠܐ ܡܒܩܘܪܐ ܠܐ ܝܡܘܟ ܘܠܐ ܒܒܘܟ، ܦܠܛܬ ܛܘܠܐ، ܠܐ. ܒܒܝ ܝܡܝ ܦܠܛܢ فلان ܕܘܟܬܐ ܛܐܠܢ، ܝܠܗ ܕܘܟܬܐ ܕܝܠܢܝܬܐ. ܐܡܝܪܗ ܗܐ ܒܝܙܬ، ܐܡܝܪܗ ܠܐ ܒܝܬܒܬ، ܕܐܟܝ ܕܐܡܝܪܢ ܐܝܬܠܗ ܙܕܩܐ ܐܠܘܟ. ܘܠܐ ܛܐܠ ܓܘ ܡܚܕܐ ܘܡܣܩܕ ܠܫܒܒ̈ܐ. ܡܐ ܠܐ ܡܛܠܬ ܓܘ شارع ܘܡܣܩܕܬ ܫܒܒ̈ܐ. ܐܢܝ ܕܘܒܪ̈ܐ ܐܢ ܝܠܘܦ̈ܢ ܕܒܩܝ ܒܐܝܕܝܢ ܝܢ ܝܠܦܝ ܠܗ، ܝܠܗ ܚܕ ܦܪܨܘܦܐ ܛܒܐ ܦܠܛ ܓܘ مجتمع. ܡܝܩܪܬ ܐܒܗܘܟ، ܡܠܦܢܘܟ، ܘܕܪܘܙܝܘܟ ܚܕܪܬ ܝܘܡܐ ܒܝܘܡܐ، ܢܛܪܬ ܠܬܡܝܙܘܬܐ ܕܒܝܬܐ ܘܡܚܕܐ ܘܡܚܕܘܪܘܟ. ܐܢܝ ܟܠܗ ܐܢܝ ܡܢܕܝܢ̈ܐ ܝܠܗ ܕܘܒܪ̈ܐ ܛܒ̈ܐ ܕܝܠܘܦܐ. ܘܐܟܐ ܡܝܩܪܬ ܗܡ ܝܠܘܦܐ ܠܚܕܐ ܠܚܒܪ̈ܬܗ، ܐܝ ܦܝܫܝ ܪܒܐ مهم ܝܠܗ ܩܕ ܠܐ ܗܘܐ ܦܠܫܐ ܒܝܢܬܝܗܝ. ܝܠܘܦܐ ܦܪܩ ܠܗ ܡܢ ܒܬܪ ܐܬܪܘܬܐ، ܡܐܟ ܐܡܪܝ ܪܒܐ ܣܢܝ ܝܠܗ ܒܬܪ ܐܬܪܘܬܐ ܕܐܟܝ ܒܬ ܗܘܝܐ ܫܘܐܠܐ ܐܠܗ ܕܝܗ، ܝܠܗ ܡܢ 10 درجة. ܐܢܝ ܕܘܪܫܐ ܝܠܗ مهم، ܐܢܝ صح وخطأ، ܗܕܟܐ ܐܢܝ مهم ܝܠܗ، ܐܢܝ ܩܪܘܬܘ، ܘܒܣ ܟܡܐ ܕܝܡܨܘܬܘ ܠܐ ܩܐ امتحان، ܝܥܢܝ ܐܢܫܐ ܝܠܦ ܠܗ ܒܬܪ ܐܬܪܘܬܐ ܕܐܟܝ ܕܐܡܪܢ ܝܠܗ مواطنة، ܝܠܗ ܐܬܝ ܚܝܬܘܟ ܓܘ ܐܬܪܐ، ܕܐܟܝ ܗܘܬ ܓܘ ܐܬܪܐ. ܝܥܢܝ ܝܠܗ ܐܢܝ ܚܕ نصائح ܩܕ ܝܠܦܬ ܡܢܗ، ܥܒܕܬ استفادة ܡܢܗ ܓܘ ܚܝܘܬܘܟ. مثلا ܕܐܟܝ ܡܝܩܪܬ ܐܒܗܘܟ، ܕܐܟܝ ܗܘܬ ܡܢ ܫܒܒ̈ܐ، ܕܐܟܝ ܢܛܪܬ ܠܡܚܕܘܪܐ ܕܡܕܪܫܬܘܟ، ܝܢ ܕܐܟܝ ܐܬܝ ܗܘܐ ܕܘܒܪܘܟ ܓܘ مدرسة، ܘܕܐܟܝ ܡܗܝܪܘܟ ܓܘܪܐ ܒܫܢ̈ܐ ܘܫܦܝܠܐ، ܓܘܪܐ ܒܫܢ̈ܐ ܘܫܦܝܠܐ. ܦܘܫܝ مهم ܝܠܗ، ܝܥܢܝ ܡܠܦ ܠܢ ܒܬܪ ܐܬܪܘܬܐ ܚܕܟܡܐ، ܝܥܢܝ ܚܒܪ̈ܢܐ ܝܢ ܚܕܟܡܐ ܡܢܕܝܢ̈ܐ، ܐܚܬܘܢ لازم ܐܚܬܘܢ ܐܝܫܐ ܕصف 4، ܡܢ ܗܕܝܐ ܫܩܠܘܬܘܢ ܠܗ ܩܕ ܦܝܫܐ ܓܘ ܡܘܚܘܟܘܢ، ܩܕ ܗܘܝܬܘܢ ܚܕ ܦܪܨܘܦܐ ܛܒܐ. ܝܥܢܝ ܠܐ ܒܣ ܩܐ ܩܪܝܢܐ ܗܕܟܐ ܘܦܪܩ ܠܗ ܡܢܗ، ܠܐ. ܕܐ ܦܝܣܩܘܬܘܢ ܐܝ ܠܐ ܗܘܝܐ ܓܘ صف 5، ܣܕܪܐ 5 ܘ6، ܠܐ. ܒܣ ܐܢ ܝܡܨܘܬܘܢ ܦܝܕܘܬܘܢ ܡܢܗ ܕܝܗ ܓܘ ܚܝܘܬܘܟܘܢ يومية. ܓܘ ܚܝܘܬܘܟܘܢ يومية، ܝܘܡܝܬܐ. ܝܡܐ، ܦܘܠܚܢܐ ܕܝܡܐ ܠܐ ܡܢܫܘܬܘܢ ܠܗ. ܝܡܐ ܝܠܗ ܘܠܝܬܐ ܕܝܡܐ ܡܩܘܕܫܬܐ ܕܝܗ، ܘܬܘ ܙܥܘܪ̈ܐ ܦܝܫܝܬܘܢ ܓܘܪ̈ܐ، ܐܝܐ ܟܠܗ، ܚܘ ܠܐ ܦܝܫܝܬܘܢ ܓܘܪ̈ܐ ܡܢܫܘܬܘܢ ܠܗ ܐܝܐ، ܠܐ. ܦܝܫܝܬܘܢ ܓܘܪ̈ܐ ܐܝܐ ܩܕ ܬܚܪܘܬܘܢ ܠܗ، ܗܕܟܐ ܝܢܐ ܡܘܠܦ ܠܢ ܓܘ صف رابع، ܒܠܟܐ ܠܐ ܝܕܥܘܬܘܢ، ܒܣ ܕܝܗ ܝܠܘܦܘ ܠܗ.